ເຫັນກັນແບບຫຼາຍທິດແຫຼະພີ່ນ້ອງ ເພາະວ່າຕ່າງຄົນຕ່າງມີເວລາ ມີເວລາເປັນຂອງຕົວເອງວ່າຊັ້ນຊະ ບໍ່ຄ່ອຍໄດ້ມາເຈີກັນເນາະຊ່ວງນີ້ເນາະ ເພາະວ່າເອື້ອຍເພິ່ນກໍມີເວລາຂອງເພິ່ນ. ອຸ້ຍ ມາແລ້ວ ສະບາຍດີ ສະບາຍດີ FC ທຸກຄົນ. ກໍຄືມັນຂີ້ໄງ່ແຮງ ມື້ນີ້ນ້ອງສາຍແວວຄືບໍ່ອັດປາກ ບໍ່ຮູ້ວ່າມັນມີຂີ້ໄງ່ແມ. ຄົນຫຼາຍເນາະ FC ພີ່ນ້ອງ ກໍໃກ້ຊິຮອດງານແລ້ວ. ແມ່ນ ມື້ນີ້ນັດເຈີນ້ອງສາຍແວວ ຫຼືວ່ານ້ອງສາຍແວວນັດເຈີ ວ່າຈະໄປກິນລູກຊີ້ນເນາະ. ກິນລູກຊີ້ນບໍ່? ແຖວໃດ? ລູກຊີ້ນຫັ້ນແມ່ນຮ້ານໂຕຢູ່ໝ່ອງນັ້ນ. ເອີຍ ເອື້ອຍ ຮ້ານຕົ້ນຕຳລາ ຮ້ານແບບວ່າປະຈຳຫັ້ນນະ. ແມ່ນ ແຕ່ວ່າແຖວນີ້ຊິເປັນຮ້ານແບບມາຂາຍໃໝ່ເບິດ ມັນກໍຊິບໍ່ຢາກແຊບເທົ່າຮ້ານດັ້ງເດີມ. ເຮົາຕ້ອງຂີ່ລົດໄປ ເຮົາຕ້ອງຂີ່ໄປພຸ້ນເນາະ. ແມ່ນ ໄປຕິ ຈວດເອົາໄດ໋ ຈວດອີກແລ້ວ ລະວັງເດີ. ຄົນຫຼາຍແຮງມື້ນີ້. ມື້ໃດກໍຊ່ວງເທື່ອ ວັນທີ 10 ເນາະ. FC ນ້ອງສາຍແວວສະບາຍດີບໍ່? ຈື່ເອື້ອຍຕາດຳໄດ້ຢູ່ບໍ່ເນາະ? ບໍ່ເຫັນດົນແລ້ວ. ແມ່ນ ຕ້ອງຖອດແມສແລ້ວແຫຼະ. ໄປຖອດແມສກັນຢູ່ພຸ້ນພີ່ນ້ອງ. ໂອເຄພີ່ນ້ອງ ອ່ະ ຈະໄປທີ່ໂນ່ນເລີຍ. ນີ້ ຈອດລົດແລ້ວ ມາເຖິງຮ້ານແລ້ວ ຈະກິນອະໄລດີ? ຄົນຫຼາຍແຮງ. ແມ່ນໆໆ ຄົນຫຼາຍແຮງ. ຖອດແມສສິ ຖອດແມສ. ຈະ ເອີຍ ສະບາຍດີ ສະບາຍດີພີ່ນ້ອງ. ໄມ່ໄດ້ເຈີນານ ໄມ່ໄດ້ເຈີນານ ນີ້ສວຍຂຶ້ນ. ບໍ່ເຈີນານເນາະພີ່ນ້ອງ. ໃຊ່ ກັບຊ່ອງນ້ອງສາຍແວວກໍບໍ່ເຈີນານ. ນັດມື້ໃດກໍແທບຊິບໍ່ໄດ້ເຈີກັນພີ່ນ້ອງ. ແມ່ນພີ່ນ້ອງ ບາງມື້ກໍຝົນຕົກ ບາງມື້ກໍຄານັ້ນຄານີ້ເນາະ. ແມ່ນ ຊ່ວງນີ້ກໍຝົນຫຼາຍພີ່ນ້ອງ. ແມ່ນ ຝົນຕົກທຸກມື້ເລີຍ ແບບຈົນແທບແບບບໍ່ໃຫ້ຫາຍໃຈ. ມື້ນີ້ຄືວ່າໄດ້ອອກຫ້າງ. ແມ່ນ ເຄື່ອງຈົນຊິບໍ່ແຫ້ງພີ່ນ້ອງເອີຍ. ເປັນຈັ່ງໃດ ກ້ອງໃໝ່ຄັກຢູ່ບໍ່? ໂອ້ຍ ຈັ່ງຊີ້ໂລດ. ໂອ້ ແจ๋ວ ແจ๋ວໄປເລີຍ. ເອື້ອຍຄືຊິໄດ້ຢູ່ດອກປີນີ້ ຄັນບໍ່ຖືກຫວຍ. ດຽວເຮົາມາສັ່ງ ຕ້ອງຂອບໃຈຜູ້ໃຫຍ່ໃຈດີອີກເທື່ອເນາະ ຖ້າບໍ່ມີເພິ່ນນ້ອງກະບໍ່ທັນໄດ້ດອກ ເພາະວ່າ ກໍຂອບຄຸນ ແລ້ວກໍຂອບໃຈນຳ ຂອບຄຸນຫຼາຍໆ. ແມ່ນ ເພິ່ນໃຈດີຫຼາຍເນາະ. ແມ່ນ ແຖມເພິ່ນຈະໃຫ້ເຮົາໄປທ່ຽວອີກນະ. ແມ່ນບໍ່? ໃຫ້ເອື້ອຍກັບນ້ອງນີ້ໄປທ່ຽວ. ໄປທ່ຽວໃສ? ຂຶ້ນເມືອໄທ. ໄປຝັ່ງໄທດີບໍ່? ໂດຍ FC ຄອມເມັນມາເບິ່ງວ່າຢາກໃຫ້ເຮົາໄປທ່ຽວໃສ ຈັງຫວັດໃດຂອງເມືອງໄທເນາະ. ແມ່ນໆໆ ແນະນຳເບິ່ງເນາະ ເພາະວ່າ ແຕ່ວ່າຕ້ອງຕາມງົບເຮົາເດີພີ່ນ້ອງເດີ. ແມ່ນ ເພາະວ່າຊ່ວງນີ້ກະນ້ອງສາຍແວວກັບເອື້ອຍຕາດຳກໍບໍ່ທັນໄດ້ແບບວ່າມີງົບ ຫຼືວ່າມີເງິນເດືອນເດີພີ່ນ້ອງເດີ. ຢາກຄ່ອຍເປັນຄ່ອຍໄປ ຄ່ອຍເປັນຄ່ອຍໄປເນາະ ເຮົາໄປຕາມງົບເຮົາເນາະ. ແມ່ນ ເຮົາສັ່ງຫຍັງລະນີ້ຮະ? ຫອມປາແດກ ເອື້ອຍສັ່ງລູກຊີ້ນ. ປາແດກເພິ່ນ ໂອ້ ຄືມາຫອມແທ້ ຂ້ອຍຄືມາຢາກຕຳສົມແທ້ບາດນີ້. ນີ້ມາເບິ່ງປາແດກນີ້ ປາແດກ ວ້າວ ປຸກໆ ຫອມແຫຼະ. ເອົາຕຳສົມນຳບໍ່? ຫອມໄປຮອດເມືອງໄທ FC. ໂອ້ຍ ແຕ່ວ່າທ້ອງເສຍຢູ່ ກິນແຕ່ລູກຊີ້ນນີ້ແຫຼະ. ກິນຫຍັງ? ທອດລູກຊີ້ນ ຫຼືວ່າ ເອົາລູກຊີ້ນລວມໜຶ່ງ ຫຼືວ່າເອົາຕຳນຳ ແຕ່ວ່າຂໍບໍ່ເຜັດ. ໄດ້. ຢາກ ແຕ່ວ່າທ້ອງເສຍຢູ່ ແຕ່ກໍຢາກ ຫອມປາແດກແຮງ. ທ້ອງເສຍຫັ້ນ ໄປຫາລະບໍ່ ທ້ອງເສຍ? ຢູ່ຕົງນີ້. ເອື້ອຍກໍ ໂອ້ຍ ກິນຢາ ເປັນໄຂ້ຫວັດ ກິນຢາແລ້ວກໍ ເປັນຫວັດອີກແລ້ວ ເມື່ອຍນອນ ເຮົາກໍເຄືອເປັນຫວັດໄດ້ 4-5 ມື້ແລ້ວບໍ່ເຊົາ ເຮົາກໍຊິໄຂ້ແດ່. ໂດຍ ໂດຍ ສັ່ງແລ້ວເນາະ. ແມ່ນ ເອົາຕຳຫຍັງ? ມີຕຳສຸກ ຕຳດິບ ຕຳ ຕຳຕອນບໍ່? ຕຳຕອນ ຕຳຕອນເປັນຕຳດິບຫຼືຕຳສຸກ? ຕຳສຸກ. ເອົາຕຳໝີ່ເປັນຕຳຕອນເດີພີ່ນ້ອງ ບໍ່ເຜັດ. ບໍ່ເຜັດ ກິນຢູ່ນີ້. ໄປເລືອກກ່ອນນາງ ລູກຊີ້ນລວມໜຶ່ງ. ໂອເຄ ໂອເຄ. ເບິ່ງ ອຸ້ຍ ທຳໄມວິວຫຼໍ່ມາກເລີຍ ອຸ້ຍ ເກັບຊົງໃຫ້ຢູ່. ເດັກນ້ອຍ ເວົ້າຫຼິ້ນເນາະພີ່ນ້ອງເນາະ ມີແຕ່ເດັກນ້ອຍຕອກໆແປກໆ. ນັ່ງໃສດີ? ນັ່ງຕົງນີ້ ແຄມຂອງກໍວິວດີເນາະ ມາຍາມໃດກໍພໍມາ. ມື້ນັ້ນເອື້ອຍກໍມາຜູ້ດຽວ ແຕ່ຍາມໃດກໍມາຜູ້ດຽວແຫຼະ ບໍ່ເຄີຍມາຫຼາຍຄົນຈັກເທື່ອ. ຍາມໃດກໍມາຜູ້ດຽວ. ເປັນຈັ່ງໃດນັກຮຽນ ຊ່ວງນີ້ມີເສັງບໍ່? ມີ ມື້ແລງນີ້ຊິເສັງ. ເສັງບໍ່? ອຸ້ຍ ເວົ້າແລ້ວກໍຕ້ອງເບິ່ງບົດຮຽນແດ່ນະ. ບັດນີ້ໂຮງຮຽນນີ້ເຂົ້າຈັກໂມງ ເລີກຈັກໂມງ ນ້ອງສາຍແວວ? 5 ໂມງຫາ 6 ໂມງ. ເຂົ້າ 5 ໂມງຫາ 6 ໂມງ. ໂດຍ. ໂອ້ ກໍພໍຮຽນຢູ່ເນາະ. ແມ່ນ. ບັດນີ້ຄືເອື້ອຍບໍ່ເປັນຫຍັງເລີຍ ເອື້ອຍໄປຮຽນໄດ້ບໍ່? ໄດ້. ໄດ້ຍິນວ່າມີແຕ່ອັນຄູປະເທດ ຕ່າງປະເທດ ໂດຍ ແລ້ວ ມີຄູຕ່າງປະເທດ ບໍ່ເວົ້າລາວ. ແມ່ນ. ນີ້ ບັດເອື້ອຍບໍ່ເປັນຫຍັງເລີຍແຫຼະ ມັນຊິບໍ່ລຳບາກບໍ່? ຕ້ອງມີພື້ນຖານກ່ອນບໍ່ ຫຼືຈັ່ງໃດ? ບໍ່ ຫ້ອງ beginner ແບບມັນກະໄດ້ອາໄສໝູ່ ມັນກະດີຢ່າງໜຶ່ງທີ່ວ່າເຂົາເວົ້າພາສາອັງກິດເລີຍ ເຮົາກະໄດ້ຖາມໝູ່ ເວລາເຮົາບໍ່ຈື່ ແນ່ນອນເຮົາບໍ່ໄດ້ເບິດ ເຮົາຕ້ອງໄດ້ຖາມຄົນຕາມຂ້າງວ່າເພິ່ນເວົ້າຫຍັງ ແລ້ວກະມັນດີບ່ອນເຮົາໄດ້ຟັງເດ້ ມັນກະຊຶມຊັບໄປ ສຳລັບນ້ອງວ່າມັນໂອເຄໄດ໋. ກໍຄືແບບ ທີ່ວ່າແບບບໍ່ໄດ້ເວົ້າພາສາລາວ ແບບວ່າເຮົາເຂົ້າໄປນີ້ກໍຊິເປັນແບບອີກເມືອງໜຶ່ງແມ່ນບໍ່? ແມ່ນ. ແບບເປັນອີກເມືອງໜຶ່ງທີ່ແບບເຮົາບໍ່ຮູ້ພາສາເຂົາ ແລະເຂົາກໍບໍ່ຍອມເວົ້າພາສາລາວ ແລະເຂົາກໍປ່ອຍໃຫ້ເຮົາແບບວ່າຊຶມຊັບ ແລ້ວກໍພະຍາຍາມເຂົ້າໃຈ ແມ່ນ ຮັກສາເອົາເອງ ປະມານນັ້ນ. ແມ່ນ. ກໍດີຄືກັນເນາະ. ແມ່ນ. ມຶງບໍ່ເຂົ້າໃຈ ກູກໍປ່ອຍໃຫ້ມຶງຄິດຢູ່ຫັ້ນແຫຼະ ປະມານນັ້ນພີ່ນ້ອງ ກໍດີຄືກັນ. ດີ ດີ ດີ. ແມ່ນ. ອັນຄ່າຮຽນແພງບໍ່ ວ່າຊິຖາມນ້ອງສາຍແວວ. ນ້ອງວ່າຂ້ອນຂ້າງແພງໄດ໋ ສຳລັບນ້ອງເນາະ ກໍ 1,530,000. 1,530,000 ຕໍ່ເດືອນ? ບໍ່ 3 ເດືອນ. ຕໍ່ 3 ເດືອນ ຮຽນ ຮຽນຈັນຫາພະຫັດ ຈັນຫາ ພະຫັດ ມື້ລະຊົ່ວໂມງ ສຸກ ເສົາ ອາທິດ ສຸກ ເສົາ ອາທິດ ຢຸດ ວ່າງ ໂດຍ ມື້ລະຊົ່ວໂມງ. ໂອ້ ກໍຖືວ່າຢູ່ໃນລະດັບກາງໆ ຄັນຊິວ່າຖືກກໍບໍ່ ຊິວ່າແພງເກີນກໍບໍ່ເນາະ. ແມ່ນ ກໍຢູ່ລະດັບກາງ ໆ. ຕາດຳກໍສົນໃຈຢູ່ ໄປຮຽນນຳກັນ. ເອື້ອຍຕາດຳເພິ່ນທັກຫານ້ອງຢູ່ວ່າ ເອີຍ ໄປ ເອື້ອຍນີ້ຊິຮຽນໄດ້ຢູ່ບໍ່? ເພິ່ນວ່າມັນກໍຕ້ອງໄດ້ແຫຼະເນາະ ພີ່ນ້ອງເນາະ ບໍ່ໄດ້ຫຼາຍກໍໄດ້ໜ້ອຍ. ຄິດວ່າເອື້ອຍກໍຄືຊິໄດ້ຢູ່ ແຕ່ວ່າຕ້ອງໃຊ້ເວລາ. ແມ່ນໆໆ ນ້ອງກໍຄືກັນ ແບບເຮົາ ມັນກໍຕ້ອງໃຊ້ເວລາຫັ້ນແຫຼະ ເພາະວ່າມັນບໍ່ແມ່ນພາສາເຮົາເນາະ ຂະໜາດວ່າພາສາເຮົາ ເຮົາຍັງບໍ່ໄດ້ຮູ້ ບໍ່ໄດ້ໄວຍາກົງໄວຍາກອນ. ແມ່ນ ເປັນຄ່ອຍໄປ ການຮຽນຮູ້ ເຊິ່ງບໍ່ມີທີ່ສິ້ນສຸດພີ່ນ້ອງ. ແມ່ນ ເຖິງຊິອາຍຸ 50 ກໍຕາມ ເພິ່ນວ່າ ແມ່ນໆ ຍັງບໍ່ສາຍ. ອີສັງເຂົາຈະເອີ້ນວ່າ ການຮຽນຮູ້ເປັນສິ່ງທີ່ບໍ່ໄດ້ບົ່ງບອກເຖິງວ່າອາຍຸ ຫຼືວ່າໄວສ່ຳໃດຈະຕ້ອງເໝາະຫຼືບໍ່ເໝາະ. ແມ່ນໆ ແມ່ນພີ່ນ້ອງ ເພາະວ່າຍາມໃດເຮົາກໍຕ້ອງໄດ້ຮຽນຮູ້ສິ່ງໃໝ່ໆຕະຫຼອດ. ແມ່ນ ນີ້ການອອກມາຈັ່ງຊີ້ກໍຄືການຮຽນຮູ້ແຫຼະ. ເຮີ້ຍ ເວົ້າແລ້ວກໍແຫບຄໍ ນ້ອງສາຍແວວເອົານ້ຳຫຍັງ? ນ້ຳເປົ່າ. ພີ່ຈະເອົາອະໄລ? ນ້ຳທຳມະດາແຫຼະ. ໂດຍ ເອົາຫັ້ນແຫຼະ ເພາະວ່າ ມື້ນີ້ວ່າຢາກລົດຂີ່ໄກໄປໄກມາກໍຢາກງ່ວງ ຢາກແນມນຳ ເພາະມັນຫຼາຍແຮງ ມັນຊິຮອດບຸນຊ່ວງເຮືອແລ້ວພີ່ນ້ອງ. ອຸ້ຍ ພີ່ນ້ອງ ເຫັນບໍ່ອັນນັ້ນ? ໂອ້ຍ ຄືມາບໍ່ເຫັນເນາະ ມັນ ຕ້ອງຍ່າງອອກໄປເນາະ. ຊິງຊ້າ ເຂົາເອີ້ນຊິງຊ້າສະຫວັນບໍ່? ຊິງຊ້າສະຫວັນ ປີລະໄດ້ຂຶ້ນສະຫວັນຄັ້ງໜຶ່ງ. ວ່າໄປ ເພາະວ່າມັນຢູ່ເທິງ. ແມ່ນ. ພີ່ນ້ອງ ບໍ່ເວົ້າຫຼາຍ ຢາຍຫ່າງ ຖ້າຊິມລູກຊີ້ນນຳກັນເນາະ. ແມ່ນ ນັ່ງຖ້າກິນລູກຊີ້ນກັບຕຳ. ພີ່ນ້ອງ ອາຫານເຮົາກໍມາແລ້ວ ທອດລູກຊິ້ນ ແຕ່ວ່າຕຳຍັງໄມ່ທັນໄດ້ມາ ແລ້ວກໍນ້ຳເປົ່າ ນ້ຳຫົວເສືອ. ເອີ ເອື້ອຍຕາດຳ ນ້ຳຫົວເສືອນີ້ເປັນຫຍັງວ່າເຂົາຈັ່ງ ມັນເລິກທີ່ສຸດບໍ່ ເຂົາຈັ່ງວ່າມັນເປັນນ້ຳທີ່ວ່າຄຸນນະພາບຫັ້ນນະ ມັນເລິກທີ່ສຸດ ຫຼືວ່າມັນອີ່ສັງ? ນ້ຳຄຸນນະພາບ ພີ່ນ້ອງ ກັບບໍລິສັດຫົວເສືອ ກັບບໍລິສັດດຽວກັບອັນເບຍລາວຈັ່ງຊີ້ນະ ກໍເລີຍຄົນບ້ານເຮົາກໍຊິນິຍົມແດ່ພີ່ນ້ອງ. ເພາະວ່າຕາມທີ່ນ້ອງເວົ້າເດີ ກໍຄືວ່າແຊບທີ່ສຸດແລ້ວໄດ໋ ນ້ຳຫົວເສືອນີ້ ຈາກທີ່ວ່າກິນຫຼາຍໆແບຣນວ່າຊັ້ນຊະ ກໍຄືບໍລິສັດນີ້ແຫຼະໄດ໋ ແຊບທີ່ສຸດ. ອັນນ້ຳດາວເຄີຍກິນບໍ່? ນ້ຳດາວ ເປັນນ້ຳດາວ ບໍລິສັດດາວເຮືອງ ຕະຫຼາດດາວເຮືອງ ຫຼືວ່າກາເຟດາວເຮືອງ ເອື້ອຍກໍມັກຄືກັນໄດ໋. ກິນ ແຕ່ວ່ານ້ອງຍັງວ່າບໍ່ສູ້ຫົວເສືອ ໂຕນີ້ຫວາ? ແມ່ນ ແຕ່ກະເຮົາກິນຫຼາຍບໍ່ໄດ້ດອກ ບໍ່ເປັນຫຍັງ ບໍ່ທົນເງິນ. ເປັນນຳຄວາມຄຸ້ນເຄີຍ. ສຸດທ້າຍກໍຕ້ອງກິນອັນນັ້ນ ນ້ຳຕຸກ 3000 ໂອ້ ຕຸກ 6000. ເອີ 6000 ແລ້ວເນາະ. ໂດຍ 6000. ແມ່ນ ເຮືອນເອື້ອຍກໍກິນຕຸກ 6000 ຄືກັນ ຕຸກແບບດຽວກັບຫ້ອງນ້ອງສາຍແວວຫັ້ນແຫຼະ. ໃຫ້ເອື້ອຍຊະເປີດໃຫ້. ເອີຍ ຈະແມ່ນ ມີຕິບເດີ ມີຕິບ. ນີ້ໄງ ລູກຊິ້ນໄງ ລ້ຽງລູກຊິ້ນ. ແມ່ນ thank you ຄ່ະ. ເພາະວ່າເຂົາຂຽນໃສ່ວ່າ ນ້ຳດື່ມຈາກທຳມະຊາດ ໂອ້ ນ້ຳດື່ມ ແມ່ນແຫຼະ ຄຸນນະພາບຈາກທຳມະຊາດ. ນ້ອງກໍເລີຍວ່າ ເອົ້າ ມັນເລິກທີ່ສຸດຫວາ ຫຼືແນວໃດ? ໂອ້ຍເນາະ ມາຢູ່ທີ່ນ້ຳລະໜຶ່ງ. ເປັນຈັ່ງໃດ? ຍັງບໍ່ທັນໄດ້ຊິມ. ອະລ່ອຍຫຼືເປົ່າ? ອະລ່ອຍຫຼືເປົ່າ? ນ້ອງສາວເຈົ້າມີພາສປອດແລ້ວບໍ່? ໂດຍ ມີແລ້ວ. ບໍ່ໄດ້ຖືມານຳບໍ່? ເຄຍ ຢູ່ໆ ເຂົາ ໄມ່ມີໃຄເຫັນ FC ບໍ່ເຫັນ. ເຫັນບໍ່ ນ້ອງສົ່ງໄປ? ເຫັນຢູ່. ໂອເຄ. ເພິ່ນຢາກໄດ້ ພາບມັນຊັດກວ່ານີ້ວ່າຊັ້ນ. ອ້າວ ຊິບໍ່ໄດ້ເຂົ້າທະນາຄານນີ້ບໍ່? ໄມ່ ນ້ອງກໍຖືມາຢູ່ ແຕ່ຢູ່ຫ້ອງ ດຽວນ້ອງສົ່ງໃຫ້ໃໝ່. ດຽວໃຫ້ເອື້ອຍຕາດຳຖືກ້ອງໃຫ້ແປັບໜຶ່ງນະ. ນີ້ ດຽວຊິວ່າແມ່ນໃຜເປັນເຈົ້າຂອງຊ່ອງ FC ຈະງົງ. ມັນມີຂາເຫລອ? ມັນເຫ່ຍໄດ້. ເຫ່ຍ. ຈັກພັນນີ້ເອື້ອຍຕາດຳ? ລູກຊີ້ນນີ້ຫວາ? ໂດຍ. ຈານໜຶ່ງ 10,000 ກີບ 20 ບາດ ເປັນເງິນໄທ 20 ບາດ ພີ່ນ້ອງ. ໄດ້ຜັກນຳອີກພີ່ນ້ອງ. ແມ່ນ ມັນຊິມີອັນຫົວສີໄຄ ແລ້ວກໍຖົ່ວ ກິນແກມຜັກ. ແມ່ນ ອະລ່ອຍ. ແມ່ນ. ສົມເອື້ອຍຕາດຳແນະນຳເລີຍ. ຄົນຫຼາຍໆ. ຮ້ານນີ້ຊິເປັນຮ້ານແບບດັ້ງເດີມຕົ້ນຕຳລັບ ແບບຂາຍຢູ່ນີ້ປະຈຳ. ເປີດມາແຕ່ດົນແລ້ວຫວາ? ມາກິນນຳກັນເດີພີ່ນ້ອງເດີ. ອະລ່ອຍ. ບັດປະຈຳໂຕນ້ອງແບວບໍ່ໄດ້ຖືມາບໍ່? ຢູ່ໃນຫ້ອງ. ກິນອ່າງຢູ່. ດຽວຫຼັງຈາກກິນແລ້ວ ນ້ອງກໍຊິພາຍ່າງວິວແຄມຂອງແປັບໜຶ່ງ ແລ້ວກໍຊິປິດຄລິບເລີຍເດີ. ເພາະວ່າຈະໄດ້ໄປໂຮງຮຽນມື້ນີ້ເສັງພີ່ນ້ອງ ສອບນັ້ນແຫຼະເນາະ. ແມ່ນ. ພາສາໄທກໍສອບ. ໂອເຄພີ່ນ້ອງ ເຮົາຖ້າຕຳສົ້ມແປັບໜຶ່ງເນາະ. ຄົນກຳລັງມານະ ຊ່ຳນີ້ ຄົນກຳລັງຫຼາຍ. ນີ້ຕຳສົ້ມເຮົາກໍມາແລ້ວ. ຈານນີ້ເທົ່າໄຫຮ່ເນ່ຍ? ຕຳຕ່ອນພີ່ນ້ອງ ຕຳຕ່ອນ. ບໍ່ທັນຮູ້ລາຄາເນາະ ບໍ່ທັນໄດ້ ແມ່ນ ໜ້າຈະບໍ່ເກີນ 25,000 50 ບາດ. ຖືກແທ້ ຢູ່ນີ້ພໍກິນຄ່ະ ແຊບ. ມີນ້ຳຊຸບນຳ. ນ້ຳຊຸບຮ້ອນໆ ວ່າຊັ້ນ. ນີ້ແຫຼະພີ່ນ້ອງ ໜ້າຕາກໍປະມານນີ້ແຫຼະ. ມີປາແກ້ວນຳ ປາແກ້ວລາດໜ້າ. ນີ້ແຫຼະພີ່ນ້ອງ ເອື້ອຍຕາດຳເພິ່ນຊິມັກແບບວ່າຕຳໝີ່ຫັ້ນນະ. ເວລາເພິ່ນໄປກິນຕຳສົ້ມກັບນ້ອງແຕ່ລະເທື່ອ ເພິ່ນຊິມັກສັ່ງຕຳໝີ່. ແມ່ນ ເພາະວ່າກິນຕຳໝາກຫຸ່ງບໍ່ໄດ້ເລີຍ. ມັນຜິດໃຜ. ແມ່ນບໍ່? ແມ່ນ. ແຊບເນາະ. ມື້ນີ້ເອົາບໍ່ເຜັດ. ແມ່ນ ເພາະວ່າເຮົາ ທ້ອງເສຍ ແລ້ວກໍຕ້ອງໄປກິນເຜັດນີ້ພີ່ນ້ອງ. ໃຜຢາກລອງຊິມກໍຮ້ານນີ້ເລີຍ ຫຼືວ່າຢາກໃຫ້ນ້ອງກັບໄອ້ຕາດຳພາມາກໍໄດ້ເນາະ ຖ້າວ່າມາຝັ່ງລາວ. ແມ່ນ. ດຽວຊິແນະນຳຮ້ານແຊບໆເລີຍ. ແຕ່ວ່າຕອນນີ້ຂໍຕົວໄປກິນກ່ອນນະ. ຮຽບຮ້ອຍແລ້ວ. ຕອນນີ້ຍັງໜ້ອຍໜຶ່ງ ບໍ່ແມ່ນອີ່ມບໍ່ນີ້? ມັນເຜັດ. ປານນັ້ນເຮົາສັ່ງບໍ່ເຜັດໄດ໋ພີ່ນ້ອງ ເພາະວ່າ ແມ່ນ ສູດເຂົາເຈົ້າຕຳສົ້ມມັນຕ້ອງເຜັດເນາະ. ແມ່ນ. ເຮົາສັ່ງບໍ່ເຜັດ. ໄປ ຕອນນີ້ເຮົາກໍຊິຍ່າງຂຶ້ນໄປ ພາ FC ໄປເບິ່ງ ແຄມຂອງໃຫ້ພີ່ນ້ອງເບິ່ງວິວ. ເອົາໄປຂຶ້ນທາງນັ້ນ. ວິວແຄມຂອງກະຊິເຫັນໄດ້ຫຼາຍເທື່ອແລ້ວເນາະພີ່ນ້ອງເນາະ. ນ້ອງຄິດວ່າຈະມາປິດຄລິບຢູ່ບໍ່ນີ້ ເພາະວ່າມັນໜ້າຈະໂລ່ງໆດີນະ. ຍ່າງມາຜູ້ດຽວ ວ່າໃຫ້ເອື້ອຍຕາດຳເພິ່ນສັ່ງລູກຊີ້ນອີກພີ່ນ້ອງ ເພິ່ນສັ່ງຈານທີສອງເນາະ ແຕ່ວ່າຕຳສົ້ມຫັ້ນກິນບໍ່ເບິດ ມັນເຜັດ. ເຢ້ ວິວແຄມຂອງ ສວຍມາກ. ຫັ້ນເດ ທາງນັ້ນກໍເປັນວັດຈີນພີ່ນ້ອງ. ທາງນັ້ນກໍເປັນຂົວຂ້າມໄປທ່າຫີນ. ເນາະພີ່ນ້ອງເນາະ ນ້ອງກະຊິຈົບຄລິບພຽງເທົ່ານີ້ເດີ ເພາະວ່າຊິໄປໂຮງຮຽນແລ້ວ. ຝາກທຸກຄົນກົດໄລກົດແຊ ແລ້ວກໍເປັນກຳລັງໃຈໃຫ້ນ້ອງແດ່ເດີ ແລ້ວກໍຢ່າລືມເບິ່ງໂຄສະນານຳແດ່. ສຳລັບຄລິບນີ້ຂໍລາພີ່ນ້ອງໄປກ່ອນເດີ ບາຍບາຍ. ອ້າວ ເອົາ ບາຍບາຍເລີຍ ໂດຍ ລາ FC ນ້ອງສາຍແວວທຸກຄົນເດີ. ແມ່ນ ເພາະວ່ານ້ອງຊິໄປໂຮງຮຽນ ກໍເລີຍວ່າປິດໄວ້ແດ່. ເພິ່ນຟ້າວພີ່ນ້ອງ ຊິໄປໂຮງຮຽນແລ້ວເນາະພີ່ນ້ອງເນາະ. ອຸ້ຍ ເຂົາເຈົ້າຊ່ວງເຮືອ. ໂອເຄພີ່ນ້ອງ ບາຍບາຍ ສະບາຍດີເດີ ສະບາຍດີທຸກຄົນ.